ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମା ତୋର୍ ମନ୍ଦିର୍‌କେ ଆସି ଇ ମୁଇଁ ଡାକୁଛେଁ ବସି। ମା ବୋଲି ଧରୁଛେଁ ତୋର୍ ନାଁ। ମା ଗୋ ମୋର୍ ସିଂହବାହିନୀ ମା। ମା ଗୋ। ମା ଗୋ ମୋର୍ ତାରିଣୀ ମା। ମା ତୋର୍ ମନ୍ଦିର୍‌କେ ଆସି, ଏ ମୁଇଁ ଡାକୁଛେଁ ବସି। ମା ତୋର୍ ମନ୍ଦିର୍‌କେ ଆସି ଡାକୁଛେଁ ବସି। ମା ବୋଲି ଧରୁଛେଁ ତୋର୍ ନାଁ। ମା ଗୋ ମୋର୍ ସିଂହବାହିନୀ ମା। ମା ଗୋ, ମା ଗୋ ମୋର୍ ତାରିଣୀ ମା। ହେ ତୁଇ ତ ଗୋ ମା ଜଗତ ଜନନୀ, ଇଷ୍ଟ ଦେବୀ ମହାମାୟା। ବିପଦର ବେଲେ ମା ହୋଇଥିବୁ ସାହା। ବିପଦର ବେଲେ ମା ହୋଇଥିବୁ ସାହା। ତୁଇ ତ ଗୋ ମା ଜଗତ ଜନନୀ, ଆଦି ଶକ୍ତି ମହାମାୟା। ବିପଦର ବେଲେ ମା ହୋଇଥିବୁ ସାହା। ମା ତୋର କରୁଣା ହେଲେ, ମା ଗୋ ତୁଇ ଦୟା କଲେ। ମା ତୋର କରୁଣା ହେଲେ, ତୁଇ ଦୟା କଲେ, ନାଇଁ ଯାଏ ଆରୁ ଘଟଗାଁ। ମା ଗୋ ମୋର୍ ତାରିଣୀ ମା, ମା ଗୋ ମା, ମା ଗୋ ମୋର୍ ତାରିଣୀ ମା। ନୀଲ। ହଁ, ହଁ। ପିଲା କହେଲେ ଯେ ମାକେ ଡାକ, ମା ଶୁନିଦେବେ। ମା'ଙ୍କର ପୂଜା ଚାଲିଛେ। ମାକେ ମୁଇଁ କେତେ ଲାଡ଼ ଗେଲ ହେଇକି ଡାକିଲି। ଡାକଲ ଗୋ। ମା ତ ମୋର୍ ଡାକି ନାଇଁ ଶୁନଲେ। ନାଇଁ ଶୁନଲେ। ମା ସିନା ନାଇଁ ଶୁନଲେ। ହଁ, ହଁ। ମା ସଙ୍ଗେ କିଏ ରହେସନ୍ ଜାନିଛ? ଏ ମା, ମା ସଙ୍ଗେ କିଏ ଥିବା? ଏ ଯେନ୍ଟା ଦେଖିଛେ ହେଟା କହୁଛେ। ମା ସଙ୍ଗେ ମାର୍ ଭେଣ୍ଟି ବେଗ୍ ରହେସି। ହଏ ଗୋ, ଆଜି ତ ଯାତ୍ରା ହେଲା। ହଁ। ସମସ୍ତେ କିଣା ବିକଣା କଲେ, ସମସ୍ତେ ବେଗ୍ ଧରିଥିଲେ। ମା ସଙ୍ଗେ ବାପା ରହେସନ୍। ହଁ, ହଁ। ଯଦି ମାକେ ଜଣେକେ ଡାକମା ବୋଇଲେ ବାପାର ମନ ଦୁଃଖ ହେବା। ହେବା ଗୋ। ମା ସିନା ନାଇଁ ଶୁନଲେ। ହଁ, ହଁ। ବାପାକେ ଘାଏ ଡାକି ଦେଖ। ଡାକ ଗୋ। ବାପାକେ ଘାଏ ଡାକ, ବାପାକେ ଘାଏ ଡାକ। ହି ଭୋଲେ ବାବା ବୋଲି ହି ଭୋଲେ ବାବା ବୋଲି ଡାକ ଦେଉଛେ ହୋ। ଆଗୋ ରହିଅଛ କେନ୍ଠାନେ? ହି ମା ତୁମର ନାକେ ଧରି। ଭାବୁଏମି ପାରି। ଇ ତୁମର ନାକେ ଧରି, ଇ ଭାବୁଏମି ପାରି। ଆହେ ପ୍ରଭୁ ଡମ୍ବରୁଧାରୀ। ଇ କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ, ଗଲ ପାଶି ରେ। ଇ କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ, ଗଲ ପାଶି ରେ। ଏ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ରହିଅଛ କେନ୍ଟାନେ? ଭୋଲେ ବାବା ବୋଲି ଡାକ ଦେଉଛେ ହୋ, ବସିଅଛ କେନ୍ଟାନେ? ତୁମ ନାକେ ଧରି ଭାବୁଏମି ପାରି, ତୁମ ନାକେ ଧରି ଭାବୁଏମି ପାରି, ଆହେ ପ୍ରଭୁ ଡମ୍ବରୁଧାରୀ। ଭୁଲେ ପଡ଼ି, ଭୋଲାନାଥ, ଗଲ ପାଶି ରେ। କାହାର ଭାବର ଭୁଲେ ପଡ଼ି, ଭୋଲାନାଥ, ଗଲ ପାଶି ରେ। ହେ ମଶାଣି ପଦରେ ହର ବାବା ବୃଷଭ ବାହନ ତୋର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ମଶାଣି ପଦରେ ହର ବାବା ବୃଷଭ ବାହନ ତୋର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ କାଣା ମୁଇଁ ପାଏମି, ଆରୁ ତତେ ଦେମି। ହେ କାଣା ମୁଇଁ ପାଏମି, ଆରୁ ତତେ ଦେମି, ତୁମର କୁରିଆକେ ଆସି। କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ, ଗଲ ପାଶି ରେ। କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ, ଗଲ ପାଶି ରେ। ଇ ସୁରୁ ନାନୀ, ଏନ୍ତା ଭଗବାନକେ ଯେତେ ଡାକଲେ ବି ଭଗବାନ ନାଇଁ ଶୁନନ୍ ଗୋ। ହଁ। କାଁ ହେଲା ଯେ ନାଇଁ ଶୁନନ୍? କାଁ ଯେ ନାଇଁ ଶୁନନ୍? ଇଟା ହଉଛେ କଲି ଯୁଗ। ଏ ମା, ଇ କଲି ଯୁଗ ଭଗବାନ ଛୁମେ ନା କେଁ? ତମକୁ କିଏ କହିଲା? ମାନି ପାରଲେ ପଥର ତେ ବି ଭଗବାନ ପୂଜା ଖାଇବେ। ଆଉ ମାନି ଯଦି ନାଇଁ ପାରବ ବୋଇଲେ ମନ୍ଦିରକେ ଗଲେ ବି ଭଗବାନ ତମର ଡାକକେ ନାଇଁ ଶୁନେ। ଦିନେ ଭୀମ ଭୋଇ କାଳିଦାସକୁ ପଚରାଲେ, ହଇ କି ହେ କାଳିଦାସ, ତୁମେ ଭଗବାନକୁ ଦେଖିଛ କେଁ ବୋଇଲେ? ହଁ, ହଁ। ତ କାଳିଦାସ କାଁ ବୋଇଲେ? କାଣା କହଲେ ଗୋ? ହଁ, ମୁଇଁ ଭଗବାନକୁ ଦେଖିଛି। ହଁ। ଯଦି ଭଗବାନକୁ ତୁମେ ଦେଖିଛ, ହଇ, ବୋଇଲେ ଭଗବାନ କେନ୍ତା ଦିଶନ୍ ମତେ ଟିକେ କୁହ ବୋଇଲେ। ହଁ, ହଁ। ତ କାଳିଦାସ କାଁ ବୋଇଲେ? କାଣା କହଲେ? କି ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ଇ ବିଶ୍ୱ ବ୍ରହ୍ମାଣ୍ଡରେ ଚାରିଟା ମେଘ ଅଛି। ଅଛି। କିନ୍ କିନ୍ଟା? କିନ୍ କିନ୍ଟା? ଆବର୍ତ୍ତକ, ସାବର୍ତ୍ତକ, ପୁଷ୍କର ଏବଂ ଦ୍ରୋଣ। ହଁ, ହଁ। ସେ ମଧ୍ୟରୁ ଗୁଟେ ମେଘ ଏନ୍ତା ଆମର ଚାନ୍ଦୁଆ ପରି ନୀଳ ବର୍ଣ୍ଣ। ହଏ, ହଏ। ତ ଆକାଶରେ ମେଘ ଯେନ୍ତା ନୀଳ ବର୍ଣ୍ଣ, ହଁ। ଭଗବାନ ବି ଠିକ୍ ସେନ୍ତା ନୀଳ ବର୍ଣ୍ଣ ବୋଲିକରି କାଳିଦାସ କହଲେ ଗୋ। ତ ଭୀମ ଭୋଇ କାଁ ବୋଇଲେ ଜାଣିଛ? କାଣା କହଲେ? ଆଗୋ ରୂପରେଖ ନାହିଁ ହେ, ଶୂନ୍ୟ ଦେହି ଅଛ ଦେହ ହେ। ରୂପରେଖ ନାହିଁ ହେ, ଶୂନ୍ୟ ଦେହି ଅଛ ଦେହ ହେ। ଭଗବାନ। ଭଗବାନଙ୍କର ରୂପ ରେଖ ଚିହ୍ନ ବର୍ଣ୍ଣ କିଛି ନାହିଁ। ନାହିଁ। ସେ ଶୂନ୍ୟ ମନ୍ଦିରେ ବିହାର, ହେ ଶୂନ୍ୟ ମନ୍ଦିରେ ବିହାର। ଏ ମା ରୂପ ରେଖ ନାହିଁ ଯାର, ରୂପ ରେଖ ନାହିଁ ଯାର।